ଧନୀ ରେ, ସେଠି କଣ କରୁଛ? ହଁ, ଧନୀ ମୁଣ୍ଡରେ ଏତେ ଚୁଟି ଯେ ସେ ଲାଷ୍ଟରେ ବ୍ୟାକ୍ କ୍ଲିପ୍ ଲଗେଇବାକୁ ବାଧ୍ୟ ହେଲା, ଚୁଟି ସବୁ ଟେକି ଟେକିକି। ଧନୀ, ଏ ଧନୀ, ଟିକେ ଅନେଇଲୁ ଦେଖିଆ। ହଁ, ତା ଡ୍ରେସ୍ ପତ୍ର ସେ ନିଜେ ନିଜେ ସଜଡ଼ା ସଜଡ଼ି ରଖିଛି। ହଁ, ଧନୀ, ଏ ଧନୀ, ଧନୀ, stand up, stand up, stand up. ଧନୀ, ଷ୍ଟାଣ୍ଡ ଅପ୍। ଧନୀ, ସିଟ୍ ଡାଉନ୍। ଧନୀ, ସିଟ୍ ଡାଉନ୍। ଧନୀ, ଷ୍ଟାଣ୍ଡ ଅପ୍। ଧନୀ, ଷ୍ଟାଣ୍ଡ ଅପ୍। ଧନୀ, ସିଟ୍ ଡାଉନ୍। ଧନୀ, ସିଟ୍ ଡାଉନ୍। ଏଇ ରେ। ଧନୀ କ୍ଲାପିଂ, କ୍ଲାପିଂ। ଧନୀ କ୍ଲାପିଂ, କ୍ଲାପିଂ। ଧନୀ କ୍ଲାପିଂ, କ୍ଲାପିଂ। ମାନେ ଯଦି ସେଇଟା ନ ପିନ୍ଧିଥାନ୍ତ, 10ଟା ଚେଞ୍ଜ ହେଇଥାନ୍ତା। ଓ, ହଁ। ଫୁଟା ତରକାରୀ ବା ବଘରା ତରକାରୀ କରିବା ପାଇଁ ଆମକୁ ଏସବୁ ସାମଗ୍ରୀ ଦରକାର। ଏଠି ଗୋଟେ ମୁଁ ବାଇଗଣ ନେଇଛି, ଗୋଟେ ଟମାଟୋ ନେଇଛି, ଆଉ ଦୁଇଟା କଦଳୀ ନେଇଛି, ଗୋଟେ ଆଳୁ ନେଇଛି। ଆଳୁଟା ଟିକେ କମ୍ ନେଇଛି, ଗୋଟିଏ, ଆଉ ଗୋଟେ ବଡ଼ଟେ ଅଛି ତ। ଆଉ କିଛି ବିନ୍ସ ନେଇଛି, ଗୋଟେ ପିଆଜ ନେଇଛି, ଆଉ ଗୋଟେ କୋଲା, ସରି, କୋଲା ନୁହେଁ, ଏଇଟା ଗୋଟେ ରସୁଣ ନେଇଛି, ଆଉ କିଛି ଧନିଆ ପତ୍ର, ଆଉ କିଛି କଞ୍ଚା ଲଙ୍କା ନେଇଛି। ତ ଏସବୁକୁ କାଟିକି ପୁରା ଭଲସେ ଧୋଇ ନେବା। ଧନୀର ଏଠି ଭେଣ୍ଡି ମାନଙ୍କ ଉପରେ ବହୁତ ରାଗ। ସେ ସବୁ ଭେଣ୍ଡିକୁ ଏମିତି ଭାଙ୍ଗିକି ଖାଲି ଖଣ୍ଡ ଖଣ୍ଡ କରିକି କେତେ ସବୁ ଫୋପାଡ଼ି ସାରିଲାଣି। ହେଇ ଧନୀରେ, କାହିଁକି ଭାଙ୍ଗୁଛୁ ସେଗୁଡ଼ା ସବୁ? ଏଇ ଧନୀ। ହଁ, ହାମ୍। କଞ୍ଚା ଭେଣ୍ଡିକି ହାମ୍ କର। ଯାହା ହେଲା ସବୁ ପାଟିରେ ପୁରେଇଲା। ହଁ, ଧନୀ କଦଳୀକି ଧରିଲା, ପୁଣି କଦଳୀକି ଭାଙ୍ଗିକି ଖାଇଦବ। ଏମିତି କଞ୍ଚା କଦଳୀକି ବି ଧନୀ ଭାଙ୍ଗିକି ଖାଇଦବ। ଧନୀ ପୁରା ବାହାଦୁର। ହେଇ, ଧନୀ ଫୋପାଡ଼ି ଦେଲା ରେ କଦଳୀ, ଆସିକି ଏଠି ପଡ଼ିଲା 1 କିଲୋମିଟର ଦୂରରେ। ଟିକେ ଭାଙ୍ଗିଦବୁ ନା କଣ? ଦିଅ। ଏଠି ସବୁ ଆମର ସବୁ ପରିବା କଟା ହେଇ ସରିଗଲା। ଓ, ରଖ, ରଖ, ସେଇଠି ରଖ। ସବୁ ପରିବା କଟା ସରିଗଲା। ଏ ପରିବା ସବୁକୁ ଏବେ ମୁଁ ଧୋଇକି ଭଲସେ କାଟି ନେଇଛି। ତ ଏଠି ମୁଁ ଗୋଟେ କଢ଼େଇରେ କିଛି ପାଣି ନେଇଛି। ଏବେ ସେଥିରେ ସ୍ୱାଦ ଅନୁସାରେ ଲୁଣ ଦେଇଦେବା। ଧନୀ ରେ! ତାପରେ ହଳଦୀ ଗୋଟେ ଚାମଚ ଦେଇଦେବା। ଓ, ଧନୀ ଖାଲି କହୁଛି ମତେ ନେ, ନେ, ନେ। ଧନୀକୁ କାଖ କରିବା, ତାପରେ ରୋଷେଇ କରିବା। ଧନୀର ମନ ଖୁସି ନାଇଁ? କଢ଼େଇରେ ସବୁ ଯାକ କାଟିକି ରଖିଥିବା ପରିବାକୁ ଦେଇଦେବା। ଧନୀ ବି ଧରିକି ପକଉଛି, ଧନୀ ବି ରୋଷେଇ କରୁଛି। ହଁ, ଏଇ ରେ କାମ କରୁଛି ଧନୀ। ତ କେତେ କାମ କରୁଛି ରେ ବା। ଢାଙ୍କୁଣୀ ସାହାଯ୍ୟରେ ଏମିତି ଘୋଡ଼େଇ ଦେବା ଆଉ ଗ୍ୟାସ୍ ଅନ୍ କରି ଫୁଟିବା ପାଇଁ ଛାଡ଼ିବା। ଧନୀ, ହଁ, ଏବେ ଆମର ଏଠି ବସିଗଲା। ତେବେ ଧନୀ ଏଠି କିଛି କରେଇ ଦଉନି। ଗୋଟେ ହାତରେ ଧନୀ କହୁଛି ମତେ କାଖ, ଆଉ ଯାହା କାମ କରୁଛ କର। ଖାଲି କହୁଛି ମତେ କାଖ। ଓ, ଧନୀକି କାଖେଇକି ସବୁ କାମ କରାହବ। ହଁ। ଏଠି ଆମର ସବୁ ପରିବା ଯାକ ପୁରା ଭଲସେ ସିଝିଗଲାଣି। ତ ମୁଁ ଆଉ ଗୋଟେ ଜାଗାକୁ ଏଇଥିପାଇଁ କାଢ଼ି ଦେଇଛି। ଆଉ ଏଠି କଢ଼ା ଏମିତି ବସେଇ ଦେଇଛି, ଏବେ ୟାକୁ ଆମେ ବଘାରିବା। ଓ ଧନୀ, କଣ ହଉଛି ସେଠି? ନବା, ହଁ ନବା। ଧନୀ ଏଠି କିଛି କରେଇ ଦଉନି, ଧନୀ ପାଇଁ କଣ ବ୍ୟବସ୍ଥା ଗୋଟେ କରିବାକୁ ପଡିବ। ହଁ, ନବା, ନବା। ଆମର ତ ଷ୍ଟାଣ୍ଡରେ ତ ଭାଙ୍ଗି ଯାଇଛି, ନହେଲେ ଷ୍ଟାଣ୍ଡରେ ଦେଇକି ତାକୁ କାଖେଇକି କରି ହୁଅନ୍ତା। ଓ, ଏଠି ତେଲ ଦେଇଦେବା, ସୋରିଷ ତେଲ। ହଁ, ତେଲ ତାତିଗଲାଣି, ତ ଏଥିରେ ଶୁଖିଲା ଲଙ୍କା ଆଉ ଫୁଟଣ ଦେଇଦେବା। ଏ ଧନୀ ପାଇଁ ସବୁ ଏତିକି ଅସୁବିଧା ହେଉଛି, ମୁଁ ଠିକ୍ସେ ଦେଖେଇ ବି ପାରୁନି କ୍ୟାମେରାକୁ। ଓ, ତ ଏବେ ଫୁଟଣ ବି ଫୁଟିଗଲାଣି, ଏବେ ଏଥିରେ ପିଆଜ ଦେଇଦେବା। ପିଆଜକୁ ଟିକେ ଭାଜି ଦେବା। କୁଟିକି ରଖିଥିବା ରସୁଣ ଆଉ ଟିକେ ଅଦାକୁ ବି ଦେଇଦେବା। ଏବେ ଏଠି ଭାଜି ହେଇ ଆସିଲାଣି ଅଦା, ରସୁଣ ଆଉ ପିଆଜ। ତ ଏଥିରେ ଟିକେ ଶୁଖିଲା ଲଙ୍କା ଗୁଣ୍ଡ ଦେଇଦେବା। ସିଝିଥିବା ତରକାରୀ ଦେଇଦେବା। ସରିଲା। ଏବେ ଟିକେ ଭଲସେ ଗୋଳେଇ ଦେବା। ତରକାରୀ ଆମର ରେଡ଼ି। ତେବେ ଏଥିରେ ଆଉ କ'ଣ ଦେବା? ଏଥିରେ ଗୋଟେ ବାକି ରହିଲା, ଜିରା ଗୁଣ୍ଡ ଟିକେ ଦେଇଦେବା। ଏଥିରେ ଜିରା ଗୁଣ୍ଡ ଟିକେ ଦେଇଦେବା ଆଉ ଗୋଳେଇ ଦେବା। ଏଇଟା ବି ମୋ ଧନୀ ଖାଇବ ଏଇଟା, କାହିଁକିନା ଏଇଟା ତାର ଭେଜିଟେବୁଲ୍ ସୁପ୍ ହେଇଗଲା। ସେ କିଛି ପରିବା ଖାଉନି, ଖାଲି ଏଇ ଝୋଳ ଗୁଡ଼ା ପିଇ ଯାଉଛି। ତାକୁ ଏଇଥିରୁ ସବୁ ବାହାର କରିକି ଭେଜିଟେବୁଲ୍ ସୁପ୍ କରିକି ଦେବା ଧନୀ। ତ ହେଇଗଲା ଆମର ଫୁଟା ତରକାରୀ ବା ବଘରା ତରକାରୀ। ତ ଏବେ ୟା ଉପରେ କ'ଣ ଦେବା? କାଟିକି ରଖିଥିବା ଧନିଆ ପତ୍ର ଟିକେ ଦେଇଦେବା, ଭଲ ବାସ୍ନା ପାଇଁ ଆଉ ଟିକେ ଭଲ ଦେଖା ବି ଯିବ। ଧନୀରେ ପୁଣି ଆସିଗଲ ତମେ। ଠିକ୍ ଅଛି, ଏବେ ତ ଆମର ସରିଗଲା। One, two, three, four, five, six, seven. ଧନୀରେ, ଧନୀ, ଏଇଟା କ'ଣ? ଏଇଟା କ'ଣ? ଅତା। ଆଉ ଥରେ କହିଦିନି, ଆଉ ଥରେ। ଏଇଟା କ'ଣ? ଅତା। ଅତା। ଏଇଟା ଅତା। ମାନେ କ'ଣ ଏଇଟା? ଆତା। ଆତାରେ କ'ଣ ହବ ଧନୀ? ଆଟାରେ ରୁଟି ହବ, ଆଟାରେ ରୁଟି ହବ। ଓ ନେ ଦିଅ, ଏଇଟା ଦିଅ, ହେଲା। ଅଟା ଏଇଠି ଆମର ଦଳା ସରିଗଲା, ଗୁଳା କରିକି ରଖିଦେଇଛି। ଏଗ୍ ରୋଲ୍ ତିଆରି କରିବା। ସମସ୍ତେ ଏଗ୍ ରୋଲ୍ ସମସ୍ତେ ମଇଦାରେ କରନ୍ତି, କିନ୍ତୁ ଆମର ଆଜି ଅଟାରେ ହବ। ସେଥିପାଇଁ ଏଠି ମୁଁ ଅଣ୍ଡା ସବୁ ଭାଙ୍ଗିକି ନେଇଯାଇଛି। ଆଉ କାକୁଡ଼ି, ପିଆଜ, କଞ୍ଚା ଲଙ୍କା, ଟମାଟୋ ଥିଲା ଯେ, କିନ୍ତୁ ବହୁତ ଥଣ୍ଡା ଅଛି ଏବେ, ଟମାଟୋଟା ପକେଇବାନି। ତ ଏବେ ଏଇ ଅଣ୍ଡାରେ ଆମେ ଗୋଲମରିଚ ଗୁଣ୍ଡ ଟିକେ ପକେଇଦେବା। ବ୍ଲାକ୍ ପେପର୍ ଆଉ ସ୍ୱାଦ ଅନୁସାରେ ଟିକେ ଲୁଣ ଦେଇଦେବା। ମାନେ ତାପରେ ଏଟାକୁ ଗୋଳେଇ ନେବା ଭଲସେ। ଏଠି ଆମେ ଅଣ୍ଡାକୁ ପୁରା ଭଲସେ ଗୋଳେଇ ଦେଇଛି। ଗ୍ୟାସ୍ ଅନ୍ କରିକି ତାୱା ବସେଇଦେବା। ପ୍ରଥମେ ଆମେ ଏଠି ଏମିତି ରୁଟି ଆଗେ ତିଆରି କରିବା। ଏଠି ଆମର ରୁଟି ବେଲା ସରିଗଲା ଆଉ ତାୱା ବି ତାତିଗଲାଣି। ଏବେ ସେକିଦେବା। ରୁଟିଟାକୁ ଏଠି ଆମେ ଅଧା ସେକିବା, ମାନେ ପୁରା ୟାକୁ ମାନେ ଭଲସେ ହେବା ପାଇଁ ଦେବାନି, କାହିଁକିନା ପୁଣି ଅଣ୍ଡାରେ ୟାକୁ ସେକିବାର ଅଛି। ପ୍ରଥମେ ତେଲ ଦେଇଦେବା। ତେଲ ତାତିଗଲାଣି, ଅଣ୍ଡା ଏବେ ଦେଇଦେଲେ। ତାପରେ ଏଥିରେ ଗୋଟେ ରୁଟି ହାତରେ ଏମିତି ମାରିଦେବା। ଧନୀ ପୁରା ଖାଇବା ପାଇଁ ବ୍ୟସ୍ତ ହେଲାଣି। ହଁ, ହେଇ, ଆମ୍, ଆମ୍। ବାପା ବି ଏଠି ଆସିକି କାଟିଲେଣି ଧନିଆ ପତ୍ର। ସମସ୍ତେ ପୁରା କାମରେ ବ୍ୟସ୍ତ। ଏବେ ଆମର ସବୁ ଯାକ ରୁଟି ରେଡ଼ି। ଦେବା ସବୁ ସସ୍ ଟିକେ ଦେଇଦେବା, ଚିଲି ସସ୍, ଟମାଟୋ ସସ୍। ପ୍ରଥମେ ଚିଲି ସସ୍ ଆଉ ଟମାଟୋ ସସ୍, ହଁ, ଟମାଟୋ ସସ୍ ଟିକେ ଦେଇକି ଏଥିରେ ବୁଲେଇ ନେବା। ତାପରେ ଏଥିରେ ଟିକେ ପିଆଜ ଦେଇଦେବା, ଟିକେ କାକୁଡ଼ି ଦେଇଦେବା, କଞ୍ଚା ଲଙ୍କା ବି ଦେଇଦେବା ଆଉ ଧନିଆ ପତ୍ର ଦେଇଦେବା। ଏଥିରେ କିଛି ଲୁଣ ବି ଛିଞ୍ଚିଦେବା। ରୋଲିଂ କରିବା। ୱାଓ, ରେଡ଼ି। କିନ୍ତୁ ପେପର ନାହିଁ, ପେପର ଆଣିବାକୁ ଭୁଲି ଯାଇଛି, ଯାଉଛି। ଆଉ ଏତିକି ସବୁ ବଳକା ବଳିଛି, ସବୁ କଟାକଟି, ଏଥିରେ ଯାହା ବଳିଛି ସବୁ ସରିଲା। ଏବେ ଖାଇବା।